စီၤလူၤကၣ် အဆၢဒိၣ် 16 အဆၢဘူၣ်လၢ 18။ အဝဲသ့ၣ်အထံအဖျဲၣ်သ့ၣ် ပတထံၣ်လၢၤဂၤအီၤလၢပယိၣ်အစၢလၢၤဂၤတၢ်, ပအီၣ်က့ၤဆှၢမးလၢအလီ လၢအမၤလိာ်ဂီၤအစူၢ်လၢ်အခၢၣ်ကိၣ်လီၤ။ မွဲအကိးထဲအဝဲတၢ်စ့ဝဲ, ယနၢ်ဃၢၤစၢၤလၢနဂဲၤနကၠီၣ်ယီၤ မွဲစနီၣ်လၢမ့ၢ်လဲၣ်. ဖဲလၢနယိၣ်စၢၤအစရၢၣ်ဘီ, အဂဲၤဘိယီၤနကဲဘၣ်လၢပယိၣ်စၢၤအ့ၣ်, ပယိၣ်စၢၤနီၣ်စ့လၢအသး, မွဲယမိၢ်မၤဘိသံးလဲၣ်. အဂဲၤဘိယီၤ ကစၢ်မိၢ်မၤလၢထံခွဲယမ့ၢ်လၢပယိၣ်စၢၤအလၢ်လီၤ။ ယခၢၣ်စၢၤကဲအ့ၣ်, ယအက့စၢၤနီၣ်ယမ့ၢ်မးလီၤ. ထီစ့အ့ၣ်နၢ်ထၢၣ်ခွဲယၤလၢပယိၣ်စၢၤအလၢ်, ဘိသိးပဆါသံးမိၢ်ထိၣ်ဆၢယၤလၢအယံၤဖၢတၢ်, ယမိၢ်မၤဘိသံးလဲၣ် ဘိသံးလဲၣ်နီၣ် ယစ့ရၢၣ်ဝဲယိာ်လီၤ. တၢ်အဝဲဒၣ်ကိးပာ်လၢအဒ့ၣ်မးအီၤလၢကစၢ်အစူၢ်ဖၢ လဂၤဘၣ်လဂၤ လဂၤဘၣ်လဂၤတၢ်, စ့အခၢၣ်ထံးလဂၤ, နဒ့ၣ်နမးလၢနဘၣ်လိာ်ထဲယကစၢ်နီၣ် မွဲအစ့အါလဲၣ်. အဝဲဒၣ်စ့ဝဲ သိးအဘၣ်တၢ်လၢယၤလီၤ. အဝဲဒၣ်စ့ မၤန့ၢ်နလံာ်တၢ် ဆၢနၢကွဲလၢ 50 ချဲချဲဘီ. ထီနီၣ်လၢဖၢစ့အဂုၤအဂၤလဂၤ, နဒ့ၣ်နမးစ့အါလဲၣ်. တၢ်အဝဲဒၣ်စ့ ဘုကၠိအကိးရၢ်လၢယၤလီၤ. တၢ်စ့အဝဲဒၣ် မၤန့ၢ်နလံာ်နီၣ်ကွဲလၢ 60 ဘီ. အကစၢ်အၣ်အိၣ်ထၢၣ်ပယိၣ်စၢၤလၢအလတီလလီဘၣ်လဂၤလီၤ. အဂဲၤဘိယီၤ မွဲအမၤစၢၤလၢစကိၣ်သံးကိၣ်ဘၣ်လီၤ. အဂဲၤဘိယီၤ ပလၢဆိလၢကၠးယီၤ အဖုၣ်အီၤလၢအဆိဒၣ်ဝံၤအကျါနီၣ် အကိၣ်သံးကိၣ်ဘၣ်ဂ့ၤနဲၣ်ပစဖၢဘူၣ်ဒဲးလီၤ. မွဲကစၢ်ယွၤအစသးထူၣ်အပရၢလီၤ.